ແຕກເດ້ ເພາະວ່າເຮົາເຮັດມາເຫິງເດ້ ເຮັດລອງຜິດລອງຖືກຫຼາຍນະ ມັນໂລດແຕກບາດນີ້ ຜິດກໍຮູ້ຫຼາຍ ຖືກກໍຖືກຫຼາຍ ໂລດແຕກບາດນີ້ ແນວນີ້ແຫຼະ ແຕກບາດແລ້ວ ເຮົາເວົ້າໄປນີ້ແຕກບາດແລ້ວ ຮະ ແຕກສານ ເພາະວ່າເຮົາລອງຜິດລອງຖືກມາຫຼາຍເດ້ ເຮົາເຮັດມາເຫິງເດ້ ລອງຜິດລອງຖືກເຫິງມາແລ້ວມັນໂລດແຕກນະ ບາດນີ້ຄັນເຮົາໄປເລັວພັດ ມັນບໍ່ເຫັນຜິດເຫັນຖືກຫຼາຍ ມັນໂລດບໍ່ແຕກແຫຼະ ບໍ່ໄດ້ເຮັດມາເຫິງ ລອງຜິດລອງຖືກມາເຫິງໂລດ ພໍຮູ້ໂລດແຕກແລ້ວ ບາດນີ້ເວົ້າຫຼາຍ ເວົ້າໂລດຊັດເຈນແລ້ວ ເວົ້າຫຍັງມາຊັດເຈນ ເວົ້າແນວໃດເນາະ ຜິດເປັນຄູ ຜິດເປັນຄູ ຮູ້ເປັນອາຈານ ຄືວ່າ ປະສົບການ ຈື່ໄວ້ ແລ້ວກໍຖືກນະ ຖ້າເປັນອາຈານຄົນຕ້ອງເປັນນະ ຕ້ອງເຫັນຫຼາຍນະ ຜິດຖືກຫຼາຍນະ ລອງຜິດລອງຖືກມາຫຼາຍ ເຫັນມາຫຼາຍ ຮູ້ມາຫຼາຍ ຈຶ່ງແຕກຫຼາຍ ມັນໂລດໄປສອນເຂົາລະງ່າຍ ມັນໃຫ້ເຂົາເຂົ້າໃຈງ່າຍນະ ກໍຖືກ ຖ້າເປັນອາຈານຄົນ ຖ້າບໍ່ຫວັງເປັນອາຈານຈະບໍ່ເປັນຫຍັງ ແນວໃດກໍໄດ້ ເພາະຈະໄປໄດ້ເລັວໄດ້ໄວນະ ດຽວເບິ່ງວ່າໂຕກໍບໍ່ໂຕ ເພິ່ນກໍບໍ່ເພິ່ນ ດຽວກໍກະທົບກັນເດ ມັນບໍ່ກະທົບດອກທາງນອກ ທາງໃນນະ ມັນ ໃຈ ເຂົາໃຈຕີກັນ ມັນເອົາໃຈຕີກັນ ມັນຢາກປີກເວີຍ ໃຈຕີກັນ ເອົາ